ສະບາຍດີຄັບ, ຜົມຄູໂຕຈາກສູນຄະນິດຄິດໄວ ສະມາດແມັດ ຜູ້ນຳຫຼັກສູດຄະນິດຄິດໄວເຂົ້າມາຜ່ານການຮັບຮອງຈາກກະຊວງສຶກສາທິການ ແລະ ກິລາ ແລະ ໄດ້ຈົດລິຂະສິດຖືກຕ້ອງພາຍໃຕ້ກົດໝາຍແຫ່ງ ສປປ ລາວ. ມື້ນີ້ຢາກມາອະທິບາຍວ່າຄະນິດຄິດໄວ ສະມາດແມັດ ແມ່ນຫຍັງ ຫຼື ຫຼາຍທ່ານອາດຈະຮູ້ຈັກລາວໃນຊື່ຂອງຄະນິດຄິດໄວຊິງແຊມວຽງຈັນ. ຫຼາຍທ່ານກໍອາດຈະຮູ້ຈັກແຕ່ຊື່ ແຕ່ໄມ່ຮູ້ວ່າລາວຝຶກໃນເລື່ອງຂອງອະໄລນະຄັບ. ແທ້ໆເລີຍເນຍ ເຮົາບໍ່ແມ່ນຄະນິດສາດ, ເຮົາເປັນຫຼັກສູດພັດທະນາສັກກະຍະພາບທາງສະໝອງຂອງນ້ອງໆອາຍຸ 5 ຫາ 15 ປີ ໂດຍການນຳຕົວເລກທາງຄະນິດສາດ ແລະ ເຄື່ອງໝາຍບວກ, ລົບ, ຄູນ, ຫານ ເຂົ້າມາປະສົມປະສານກັບວິທີການຝຶກຂອງລາວ. ຜົນຂ້າງຄຽງຂອງການຝຶກຂອງລາວກໍຄື ທຳໃຫ້ນ້ອງໆທຸກຄົນທີ່ຜ່ານການຝຶກເນຍ ຄິດເລກໄດ້ໄວທຸກຄົນນະຄັບ. ແຕ່ວັດຖຸປະສົງແທ້ໆການຝຶກຂອງລາວກໍຄື ໜຶ່ງ ລາວຝຶກໃນເລື່ອງຂອງສະມາທິ ເພື່ອໃຫ້ນ້ອງໆທຸກຄົນມີສະມາທິທີ່ດີ. ສອງ ລາວຝຶກໃນເລື່ອງຂອງຄວາມເຊື່ອໝັ້ນໃນຕົວເອງ ໃຫ້ນ້ອງໆກ້າຄິດ, ກ້າທຳ ແລະ ກ້າສະແດງອອກ. ສາມ ລາວຝຶກການຄິດໃຫ້ເປັນລະບົບ ໃຫ້ນ້ອງໆມີລະບົບການຄິດທີ່ດີນະຄັບ. ເມື່ອນ້ອງໄດ້ຜ່ານການຝຶກທັງສາມອົງປະກອບແລ້ວ, ນ້ອງກໍຈະມີຄວາມພ້ອມທີ່ຈະປະສົບຄວາມສຳເລັດໃນການຮຽນຮູ້ສິ່ງຕ່າງໆໃນຫ້ອງຮຽນ ຫຼື ສິ່ງຕ່າງໆໃນລອບຕົວໄດ້ຢ່າງໄມ່ຍາກເລີຍ. ມື້ນີ້ຢາກມາເຊີນຊວນທ່ານຜູ້ປົກຄອງທີ່ມີນ້ອງອາຍຸ 5 ຫາ 15 ປີ, ຖ້າທ່ານພົບບັນຫາ ນ້ອງໄມ່ຊອບຮຽນຄະນິດສາດ, ນ້ອງຮຽນຄະນິດສາດໄມ່ເກັ່ງ, ມີສະມາທິສັ້ນ, ນັ່ງຮຽນໄດ້ໄມ່ນານ ຫຼື ໄມ່ມີສະມາທິໃນການນັ່ງຮຽນ, ຢາກເຊີນຊວນທ່ານຜູ້ປົກຄອງພານ້ອງໆມາທົດສອບຝຶກກັບລາວ ເພື່ອແກ້ບັນຫາດັ່ງກ່າວ. ເມື່ອນ້ອງໆຜ່ານການຝຶກຂອງລາວແລ້ວ, ທ່ານຈະສາມາດເຫັນຄວາມແຕກຕ່າງໃນຕົວນ້ອງໄດ້ເລີຍ, ເຊັ່ນ ນ້ອງຈະດູນິ່ງຂຶ້ນ, ມີສະມາທິໃນການນັ່ງຮຽນມາກຂຶ້ນ, ກ້າສະແດງອອກ, ມີລະບົບການຄິດທີ່ດີ ແລະ ເກັ່ງໃນວິຊາຄະນິດສາດ, ຊຶ່ງເປັນຕົວບົ່ງຊີ້ເຖິງ IQ ທາງສະໝອງ. ເມື່ອນ້ອງມີສະມາທິໃນການຮຽນທີ່ດີ ແລະ ມີ IQ ສູງ, ນ້ອງກໍຈະມີໂອກາດໃນການປະສົບຄວາມສຳເລັດໃນການຮຽນຮູ້ ທັງໃນ ແລະ ນອກຊັ້ນຮຽນ ໂດຍໄມ່ຍາກເລີຍນະຄັບ. ພົບກັບພວກເຮົາໄດ້ທີ່ສູນຄະນິດຄິດໄວ ສະມາດແມັດ ສະຫວັນນະເຂດ ຕາມທີ່ຢູ່ ແລະ ເບີໂທທີ່ຂຶ້ນມາຂ້າງລ່າງນີ້ນະຄັບ. ສູນຄະນິດຄິດໄວ ສະມາດແມັດ ຄຳມ່ວນ ຕາມທີ່ຢູ່ ແລະ ເບີໂທທີ່ຂຶ້ນມາຂ້າງລ່າງນີ້. ສ່ວນແຂວງອື່ນໆ ທ່ານສາມາດຕິດຕໍ່ມາໄດ້ທີ່ສູນໃຫຍ່ ບ້ານໂນນສະຫວ່າງ ນະຄອນຫຼວງວຽງຈັນ ຕາມເບີໂທລະສັບທີ່ຂຶ້ນມາຂ້າງລ່າງນີ້ນະຄັບ. ຂອບຄຸນທຸກທ່ານນະຄັບ ທີ່ໄວ້ວາງໃຈພານ້ອງໆມາຝຶກກັບພວກເຮົາ.